ኦሪት ዘልደት ምዕራፍ 47። ወቦአ ዮሴፍ ወነገሮ ለፈርዖን ወይቤሎ አቡየ ወአኀውየ ምስለ እንስሳሆሙ ወንዋዮሙ መጽኡ እምድረ ከነዓን ወናሁ በጽሑ ውስተ ምድረ ጌሤም። ወነሥአ ዮሴፍ ኀምስተ ዕደወ እምአኀዊሁ ወአብጽሖሙ ምስሌሁ ኀበ ፈርዖን። ወይቤሎሙ ፈርዖን ለአኀዊሁ ለዮሴፍ ምንት ተግባርክሙ? ወይቤልዎ ኖሎተ እንስሳ ንሕነ አግብርቲከ ወአበዊነሂ። ወይቤልዎ ለፈርዖን አኅድረነ ውስተ ምድር እንተ ኀበ መጻእነ እስመ አልቦ ምርዓይ ለእንስሳ አግብርቲከ ወጸንዐ ረኃብ ውስተ ምድረ ከነዓን። ወይእዜኒ አኅድረነ ለአግብርቲከ ውስተ ምድረ ጌሤም። ወይቤሎ ፈርዖን ለዮሴፍ እምከመ መጽኡ አቡከ ወአኀዊከ ኀቤከ ናሁ ኵላ ምድረ ግብፅ ቅድሜከ ይእቲ ውስተ እንተ ትኄይስ ምድር ይኅድሩ። ወእመኒ ተአምር ከመ ቦሙ ጽኑዓን ዕደው በውስቴቶሙ ሢሞሙ መላእክተ ኖሎት ለእንስሳየ። ወአብኦ ዮሴፍ ለአቡሁ ወአቀሞ ቅድመ ፈርዖን ወተአምኆ ያዕቆብ ለፈርዖን። ወይቤሎ ፈርዖን ለያዕቆብ ሚመጠን መዋዕል ዘሐየውከ? ወይቤሎ ያዕቆብ ለፈርዖን መዋዕለ ሕይወትየሰ ዘሐየውኩ 130 ዓመታት ወእማንቱ ኅዳጣት ዓመታት ወእኩያተ ኮናኒ መዋዕለ ሕይወትየ ወዓመታትየኒ ከመ ወኢምንት ኮናኒ በኀበ መዋዕለ ሕይወተ አበውየ ዘሐይዉ። ወባረኮ ያዕቆብ ለፈርዖን ወወፅአ እምኀቤሁ። ወአኅደሮሙ ዮሴፍ ለአቡሁ ወለአኀዊሁ ወወሀቦሙ ምኵናነ በምድረ ግብፅ ውስተ እንተ ትኄይስ ምድር ውስተ ምድረ ራምሴ ዘአዘዘ ሎሙ ፈርዖን። ወዮሴፍ ይሰፍር ሥርናየ ሲሳየ ለአቡሁ ወለአኀዊሁ ወለኵሉ ቤተ አቡሁ ለለ አሐዱ ነፍስ ይሰፍር ሥርናየ ሲሳየ። ወአልቦ ሥርናይ ውስተ ኵሉ ምድረ ግብፅ እስመ ጸንዐ ረኃብ ጥቀ ወኀልቀ በረኃብ ብሔረ ግብፅ ወከነዓን። ወአስተጋብአ ዮሴፍ ኵሎ ወርቀ ዘአምጽኡ ሰብአ ግብፅ ወሰብአ ከነዓን ሤጠ እክል ዘሤጠ ሎሙ። ወአብአ ዮሴፍ ኵሎ ወርቀ ውስተ ቤተ ፈርዖን ወኀልቀ ኵሉ ወርቅ ዘብሔረ ግብፅ ወዘኵሉ ብሔረ ከነዓን። ወመጽኡ ወቦኡ ኵሉ ሰብአ ግብፅ ኀበ ዮሴፍ ወይቤልዎ ሀበነ እክለ ከመ ኢንሙት በቅድሜከ እስመ ኀልቀ ወርቅነ። ወይቤሎሙ ዮሴፍ አምጽኡ እንስሳክሙ ወእሁበክሙ እክለ ህየንተ እንስሳክሙ እመ ኀልቀ ወርቅክሙ። ወአምጽኡ እንስሳሆሙ ኀበ ዮሴፍ ወወሀቦሙ እክለ ህየንተ አባግዒሆሙ ወአልህምቲሆሙ ወህየንተ አእዱጊሆሙ ወሴሰዮሙ እክለ በይእቲ ዓመት። ወተፈጸመት ይእቲ ዓመት። ወመጽኡ ኀቤሁ በካልእት ዓመት ወይቤልዎ ሀበነ እክለ ከመ ኢንሙት ወኢንኅልቅ ለእግዚእነ እስመ ተወድአ ወርቅነሂ ወንዋየነሂ ወእንስሳነሂ ወአኅለቅናሁ ለኵሉ እግዚኦ ወአልቦ ዘተርፈ ለነ በቅድሜከ እግዚኦ ዘእንበለ ሥጋ ዚአነ ወምድርነ ከመ ኢንሙት እንከ በቅድሜከ ወምድረነኒ ከመ ኢትማስን ንሥአነ ወአጥርየነ ኪያነሂ ወምድረነሂ ህየንተ እክል ወንኩን አግብርተ ለፈርዖን ህየንተ እክል ወምድረነሂ ትኩን ሎቱ ወሀበነ ዘርአ ከመ ንዝራእ ከመ ንሕየው ወኢንሙት ወምድርነሂ ከመ ኢትማስን። ወአጥረየ ዮሴፍ ኵሎ ምድሮሙ ለግብፅ ወአግብአ ለፈርዖን ኵሎ ምድሮሙ እስመ ኀየሎሙ ረኃብ ወኮነ ኵሉ ምድር ለፈርዖን ወኵሉ ሕዝብ ኮንዎ አግብርቲሁ። ወቀነዮሙ እምአጽናፈ ምድር ወአድባሪሆሙኒ ወኵሎ ደወሎሙ ለግብፅ እምአጽናፈ ደወሎሙ ለከነዓን። ዘእንበለ ምድሮሙ ለማርያን ባሕቲታ ዘኢያጥረየ ዮሴፍ እስመ ወሀቦሙ ፈርዖን ወፈተቶሙ ወጸገዎሙ ወበእንተዝ ኢሴጡ ምድሮሙ። ወይቤሎሙ ዮሴፍ ለኵሎሙ ሰብአ ግብፅ ናሁ ተሣየጥኩክሙ ኪያክሙሂ ወምድረክሙሂ ለፈርዖን ንሥኡ ለክሙ ዘርአ ወዝርእዋ ለምድርክሙ ወታገብኡ ለፈርዖን እክለ 400 እድ ለክሙ ዘይከውነክሙ ዘርአ ለምድርክሙ ወለሲሳይክሙ ወለሲሳየ ኵሉ ሰብእክሙ። ወይቤልዎ አሕየውከነ ወረከብነ ሞገሰ በቅድሜሁ ለእግዚእነ ወኮነ አግብርተ ለፈርዖን። ወኮነት ዛቲ ሥርዓት እንተ ሠርዐ ዮሴፍ ውስተ ምድረ ግብፅ ወቆመት እስከ ዛቲ ዕለት ከመ ያግብኡ 500 እድ ለፈርዖን እስከ ዮም ዘእንበለ ምድረ ማርያን ባሕቲታ እንተ ኢኮነት ለፈርዖን። ወነበረ እስራኤል ውስተ ጌሤም ወኮነት ይእቲ ክፍሎሙ ወበዝኁ ወመልኡ ጥቀ። ወሐይወ ያዕቆብ በምድረ ግብፅ 17 ዓመተ። ወኮነ ኵሉ ዓመተ ሕይወቱ ለያዕቆብ 147 ዓመተ። ወቀርበ መዋዕሊሁ ለእስራኤል ለመዊት ወጸውዖ ለዮሴፍ ወልዱ ወይቤሎ እመ ረከብኩ ሞገሰ በቅድሜከ ደይ እዴከ ላዕለ እዴየ ወግበር ምስሌየ ምሕረተ ወጽድቀ ከመ ኢትቅብረኒ ውስተ ምድረ ግብፅ ዳእሙ ከመ እኑም ምስለ አበውየ ወቅብረኒ ውስተ መቃብሮሙ ለአበውየ። ወይቤሎ ዮሴፍ ኦሆ እገብር ለከ ዘትቤለኒ። ወይቤሎ መሐልኬ ሊተ ወመሐለ ሎቱ ወሰገደ እስራኤል ውስተ ከተማ በትሩ።